ႁႂ်ႈတႆႈပႆသၢဝ် ၽႄႈၵႄႇဝဵၵ်ႈ ၵေႃႈၶေႃၵိူဝ်ၶိူဝ်ငိူၵ်ႈ ယုမ်ႇသူမ်ၼိမူၼ်း ၽြႃးၵုၼ်ၵႅဝ်ႈထႆး သမုတ်ႉတၺၢၼ်ႇ ၼႄႇတဵၼ်ႇ ၼႄႇပႃႇရမီႇ ၽြႃးၵုၼ်သၢမ်ပၢၼ်ၼဝ်ႈ ႁႂ်ႈတႆႈပႆသၢဝ် ၽႄႈၵႄႇဝဵၵ်ႈ ၸေႃႇၶျေႃႇ ၸိူဝ်းငိူၵ်ႈ ယုမ်ႇသူမ်ၼိမူၼ်း ၽြႃးၵုၼ်ၵႅဝ်ႈထႆး ထၢၼ်ႇ သမုတ်ႉတၺၢၼ်ႇ ၼႄႇတဵၼ်ႇ ၼႄႇပႃႇရမီႇ ၽြႃးၵုၼ်သၢမ်ပၢၼ်ၼဝ်ႈ ႁႂ်ႈတႆႈပႆသၢဝ် ၽႄႈၵႄႇဝဵၵ်ႈ တေႃႇထေႃႇ တိူဝ်ႉထိူဝ်ႉၼွၵ်ႈ ယုမ်ႇသူမ်ၼိမူၼ်း ၽြႃးၵုၼ်ၵႅဝ်ႈထႆး ထၢၼ်ႇ သမုတ်ႉတၺၢၼ်ႇ ၼႄႇတဵၼ်ႇ ၼႄႇပႃႇရမီႇ ၽြႃးၵုၼ်သၢမ်ပၢၼ်ၼဝ်ႈ ႁႂ်ႈတႆႈပႆသၢဝ် ၽႄႈၵႄႇဝဵၵ်ႈ တေႃႇထေႃႇ တိူဝ်ႉထိူဝ်ႉၼွၵ်ႈ ယုမ်ႇသူမ်ၼိမူၼ်း ၽြႃးၵုၼ်ၵႅဝ်ႈထႆး ထၢၼ်ႇ သမုတ်ႉတၺၢၼ်ႇ ၼႄႇတဵၼ်ႇ ၼႄႇပႃႇရမီႇ ၽြႃးၵုၼ်သၢမ်ပၢၼ်ၼဝ်ႈ ႁႂ်ႈတႆႈပႆသၢဝ် ၽႄႈၵႄႇဝဵၵ်ႈ ပေႃႇၽေႃႇ ပိူဝ်ႇၽိူဝ်ႇမွၵ်ႈ ယုမ်ႇသူမ်ၼိမူၼ်း ၽြႃးၵုၼ်ၵႅဝ်ႈထႆး ထၢၼ်ႇ သမုတ်ႉတၺၢၼ်ႇ ၼႄႇတဵၼ်ႇ ၼႄႇပႃႇရမီႇ ၽြႃးၵုၼ်သၢမ်ပၢၼ်ၼဝ်ႈ ႁႂ်ႈတႆႈပႆသၢဝ် ၽႄႈၵႄႇဝဵၵ်ႈ ယိူဝ်ႇရိူဝ်ႇလိူဝ်ႇဝိူဝ်ႇသွၵ်ႈ ယုမ်ႇသူမ်ၼိမူၼ်း ၽြႃးၵုၼ်ၵႅဝ်ႈထႆး ထၢၼ်ႇ သမုတ်ႉတၺၢၼ်ႇ ၼႄႇတဵၼ်ႇ ၼႄႇပႃႇရမီႇ ၽြႃးၵုၼ်သၢမ်ပၢၼ်ၼဝ်ႈ ႁႂ်ႈတႆႈပႆသၢဝ် ၽႄႈၵႄႇဝဵၵ်ႈ ႁေႃလေႃႇဢွၵ်ႇ ယုမ်ႇသူမ်ၼိမူၼ်း ၽြႃးၵုၼ်ၵႅဝ်ႈထႆး ထၢၼ်ႇ သမုတ်ႉတၺၢၼ်ႇ ၼႄႇတဵၼ်ႇ ၼႄႇပႃႇရမီႇ ၽြႃးၵုၼ်သၢမ်ပၢၼ်ၼဝ်ႈ ႁႂ်ႈတႆႈပႆသၢဝ် ၽႄႈၵႄႇဝဵၵ်ႈ ပုတ်ႉထူဝ်ႇ မင်ႇၵလ သမ်ႇပုတ်ႉထဝ်ႇ သမ်ႇပုတ်ႉထူဝ်ႇ တိပတုတ်ႉတမဝ်ႇ ပုတ်ႉထင်ႇ မင်ႇၵလ မဵဝ်းၵႄႇမႅင်ႇ သပ်ႉပတုၵ်ႉၶ ပမုၺ်ႇၸရႄႇ ထႅမ်မူဝ်ႇ မင်ႇၵလ သမ်ႇပုတ်ႉထဝ်ႇ ၵႅမ်ၽီရူဝ်ႇ တုတ်ႉတသဝ်ႇ ဢၼုထႅမ်မႅင်ႇ မင်ႇၵလ မဵဝ်းၵႄႇမႅင်ႇ သပ်ႉပၽယဵဝ်ႈ ပမုၺ်ႇၸရႄႇ သင်ႇၶူဝ်ႇ မင်ႇၵလ သမ်ႇပုတ်ႉထဝ်ႇ တႄႉၶႄႇၼႆယဝ်ႉ ဢၼုတ်ႉတရဝ်ႇ ၼဝသင်ႇၶႅင်ႇ မင်ႇၵလ မဵဝ်းၵႄႇမႅင်ႇ သပ်ႉပရူဝ်ႇၵဵဝ်ႇ ပမုၺ်ႇၸရႄႇ ပုတ်ႉထူဝ်ႇ သပ်ႉပၺ်ႇတၺၢၼ်ႇၼဝ်ႈ ထႅမ်မူဝ်ႇ လေႃးၵုတ်ႉတရဝ်ႇ ၼဝသင်ႇၶူဝ်ႇ မႄႈၵႄႇၽလတဝ်ႇ ၸဢိတ်ႉၸေႇ တင်ႇ ရတၼတ်ႉတယင်ႇ ယင်ႇ ဢေႇတေႇၼ သၸ်ႉၸဝၸ်ႉၸၼေႇၼ သပ်ႉပေႇ ဢၼ်ႇတရႃႇယ ဝိၼၵ်ႉသၼ်ႇတု ဢသေႇသတဝ်ႇ။